मोकुनी ठाकुर तुम सुना कालिया लीलामय रूपरे तुम लीला चलिया। निशा तांकर गीत लेखिबा तुलसी दुई पत्रु बासिबा भली पिलाटी दिनरू से बासी उठिथिले। गीत लेखिबार शौक तांकर पिलाटी दिनरू रहिथिला आउ तांकर सेई शौक तांको आज एक लिरिसिस्ट भावे परिचय देई पारिछि। आमे कहूचु जाजपुर जिला बिंझारपुर थाना अंचल मधुसूदनपुर गाँवर कृपाराणी धलଙ୍କ कथा। एई किछि दिन मध्यरे तांक लेखारे बहु गीत मुक्ति लाभ करिछि। ओडिशार नामी दामी कंठशिल्पी सेथिरे कंठदान करिसंती एवं बहु भल पाइबा साउंटिचंती। कृपाराणी धल मध्य बहु भल पाइबा साउंटिचंती तांकर लेखा पाई। वर्तमान पाई से आम सहित उपस्थित रहिचंती। चलंतु तांकठारु पचारि बुझिबा तांकर ए यात्रा किभଳି थिला, पिलाटी दिनरु जो निशा रहिथिला से ए क्षेत्र रे किभଳି भाबे पाद थापिले एवं मन बळाइले। आज्ञा स्वागत करी बड़ खबर को कौन कहिबे पिलाटी दिनरु आपणकर इच्छा आज आपणको गोटे लिरिसिस्ट भावे परिचित कराई पारछे। आकु नै आज्ञा कौन कहिबे किभଳି भाबे यात्रा थिला आपणकर? नमस्कार, जय जगन्नाथ। मु लिरिसिस्ट कृपा। प्रथम कथा कहबी मोर गीत प्रति गोटे बहुत बड़ दुर्बलता थिला छोट बेलू। आउ सेथिपाई मु बहुत कविता छोट बेलू लेखे। मोर 5th क्लास रु मोर स्टार्ट हो जाइए लेखा लेखी। आउ तापरे एई कविता लेखारु ही मु गीत लेखिबा को माने इच्छा करिछि। आ सेई दुर्बलता ही मते आज गोटे लेखिका भाबरे गोटे परिचय देइछि। आउ से परिचय पाई ही मु प्रथम श्रेय देवी, प्रथम धन्यवाद देवी मो प्रभु श्री जगन्नाथ को, जहार आशीर्वाद पाई मु आज ए जगार अछि। आपण मानक सहित विपद कथा हे पारुछि एवं मो फैमिली रो एथिरे प्रथम सपोर्ट रहिछि। मो बाबा मामा का आशीर्वाद, मो जेजे माँ का आशीर्वाद, मो गुरु गुरुजनकर आशीर्वाद, जो माने मोर हिताकांक्षी सेमानकर आशीर्वाद पाई ही मु ए जगार अछि। आउ गोटे सबुठारु बड़ कथा मु कहिबी ए सब लाइन रे मोर पाद देबार प्रथम श्रेय, श्रेष्ठ श्रेय मु जहां को देबी मो सान बापा आ मो सान माँ। तांकर एनकरेज पाई, तांकर ए कोऑपरेट पाई ही मु आज ए जगार रहि पारछि। जेहेतु आपण कहउचंती सान बापा और सान मां को श्रेष्ठ श्रेय दउचंती, निश्चित भावे आपणक भली प्रतिभा को जे जन्म देइचंती बा आपणकर जे जन्मदाता तांकर परिचय एवं आपणकर जे रहिचंती दादा आउ खुड़ी तांकर परिचय मध्ये आमे जानिया पई चाहिबो। मो बाबा ना चिन्मय धर, मो मामा ना इतिश्री धर, आ मो सान बापा ना होची चित्तरंजन धर, मो सान माँ का ना होची स्मिता राणी प्रधान। ए जगार जो पहुंची वर्तमान सुधा आपण केतोटी गीत लिखिचंती एवं केतोटी गीत मुक्ति लाभ कर सारी? मोर अप्रोक्सीमेट 5टी गीत मोर ऑलरेडी ऑफिशियल रिलीज हे सारी। ता भितर गोटे मोर म्यूजिक विजुअलाइजेशन मध्य हेची एवं आहुरी भी गीत लेखा चली डब सरी रिलीज हबाटा केवल बाकी अच्छी। आपण माने आगो को भी आहुरी गीत देखि पारिबे। तो आपण जो गीत लिखिचंती से गीत मध्य रे आमे जानिछु जति कि ओडिसा बहुत सुनाम धन्य कंठशिल्पी माने कंठदान करिसंती। कौन कहिबे केउ माने आधरे कंठदान करिसंती? मो गीत तो भजन सौरभ भारद्वाज भाई आ रोमांटिक रे हमर प्रथम गीतटी मोर तो आखिरे आखि सौरभ महांती भाई तांको सहित को फीमेल सिंगर गाइथिले अंकिता राणी पात्रदी एवं डबिंग हे कि भी अच्छे हमर ह्यूमन भाई गोटे ह्यूमन भाई एंड तांको सहित को फीमेल सिंगर अर्पिता चौधरी दीदी गाइचंती आउ नेहा निहारिका दी मध्य गाइचंती ता सहित रोहन विश्वाल मध्य गाइचंती। एमिति बहुत माने कंठशिल्पी गाई सारिले। गोटे कथा कहिया पई चाहिबी, आपण तो 4-5टी गीत ऑलरेडी रिलीज हे सारिछि एवं आगो को मध्य गीत डब हेछि रिलीज हबो। जो 4-5टी गीत रिलीज हेछि सेथि मध्यरो आपणकर निजर लेखार पसंदीदा गीत कोउटा रहिछि? मोर प्रथम कथा मो जगा पई सेटा लेखिथिली तो पाखे जाऊ जीवन सरी। सेटा ही मोर मो लाइफ रो स्टोरी ता धरे मो लेखिछि एंड से गीतटा एबे भी मो हार्ट रे अछि आउ सबु बेले सेटा मो हृदय रे सेटा रहिबो।
ଏମିତି କଣ ଯୋଡି ହେଇ ରହିଛି ସେ ଗୀତ ସହିତ ଯୋଉଥିପାଇଁ ଆପଣ ତାକୁ ନିଜର ପସନ୍ଦିଦା ଗୀତ ଭାବେ ଭାବିଛନ୍ତି? କଣ ରହିଛି ତା ସହିତ ଆପଣଙ୍କର ଜୀବନର ଯୋଡି? ମୁଁ ମୋ ପ୍ରଭୁ ଜଗନ୍ନାଥଙ୍କୁ ମୋର ସବୁ କିଛି ବୋଲି ମାନେ ମୋର ସିଏ ହଉଛି ମୋ ଭାବର ଠାକୁର। ମୋର ତାଙ୍କ ଛଡା ମୋର ଆଉ କେହି ମାନେ ବିଶ୍ୱାସ ନୁହେଁ। ମୋର ପ୍ରଥମ ବିଶ୍ୱାସ ହଉଛି ପ୍ରଭୁ ଶ୍ରୀ ଜଗନ୍ନାଥ। ତ ତାଙ୍କରି ଉଦ୍ଦେଶ୍ୟରେ ମୋର ଜୀବନର କିଛିଟା ତାଙ୍କ ପ୍ରତି ଭାବ ଭକ୍ତିକୁ ମୁଁ ଆଖି ଆଗରେ ରଖିକି ହିଁ ସେ ଗୀତଟାକୁ ଲେଖିଛି। ଆଉ ପିଲା ଦିନରୁ ଆଜି ଯାଏ କେମିତି ମୁଁ ତାକୁ ପୂଜା କରୁଛି, ସେ ମତେ କଣ ଦେଇଛି କଣ ନାହିଁ, ମୁଁ ତାରି ଧିଅରେ ହିଁ ସବୁ ବର୍ଣ୍ଣନା କରିଦେଇଛି। ତ ସେଇଟା ମୋର ସବୁଠାରୁ ମାନେ ମୋ ପ୍ରିୟ ଗୀତ। ନିଶ୍ଚିତ ଭାବେ ଦୀପ ତମେ ଶୁଣିବା ଆପଣଙ୍କ ପାଖରୁ ସେ ଗୀତର। ଆଜ୍ଞା ସିଓର। ପିଲାଦିନୁ ଆଜି ଯାଏ କରୁଛି ମୁଁ ତତେ ପୂଜା, ତୁଳସୀ ଚନ୍ଦନେ ନୀତି କରୁଛି ରେ ତତେ ସଜା। ମୋ କୁନି ଠାକୁର ତୁ ମୋ ସୁନା କାଳିଆ, ଲୀଳାମୟ ରୂପରେ ତୁ ମୋ ଲୀଳା ଚଳିଆ। ତୁ ଥିଲେ ଆଖି ଲୁହ জীবরে ডরি, জগৎ পাখে যাও এ জীবন সরি, এতিকি তো পাখে আজি କରୁଛି ଗୁହାରି। ବହୁତ ଭଲ ଲାଗିଲା। ଏ ଗୀତଟି ଆପଣଙ୍କର କିଏ ଗାଇଥିଲେ? କୋଉ କଣ୍ଠଶିଳ୍ପୀ କଣ୍ଠଦାନ କରିଥିଲେ? ଏ ଗୀତଟିକୁ ମୋର ସୌରଭ ଭରଦ୍ୱାଜ ଭାଇ ଗାଇଛନ୍ତି। ଆଉ ଏ ଗୀତଟିର ମ୍ୟୁଜିକ ଡାଇରେକ୍ଟର ଯିଏ ସେ ଅଭିଜିତ ତ୍ରିପାଠୀ ଭାଇ, ସେ ମ୍ୟୁଜିକ ଦେଇଛନ୍ତି। ଆକୁ ପ୍ରଡ୍ୟୁସ କରିଛନ୍ତି ସୌଭାଗ୍ୟ ରଞ୍ଜନ ମିଶ୍ର ସାର୍। ପାଠ ପଢା ଆଉ ଗୀତ ଲେଖିବା ତାକୁ ଦୁଇଟା ଯାକ ମ୍ୟାନେଜ କେମିତି କରୁଛନ୍ତି? ମ୍ୟାନେଜ ହେଇଯାଉଛି, କରିବାର ଇଚ୍ଛା ଅଛି। ଗୀତ ଲେଖିବାଟା ଯେହେତୁ ମୋର ଗୋଟେ ନିଶା, ଗୋଟେ ହବିଜ ହେଇଯାଇଛି, ତ ମୁଁ ଫାଷ୍ଟ ପ୍ରାୟୋରିଟି ମୋର ରହିଛି ଷ୍ଟଡିଜରେ ଆଣ୍ଡ ଲାଷ୍ଟ ଯାଏଁ ବି ରହିବ। ପଢା ସହିତ ମୁଁ ଏଟାକୁ ଗୋଟେ ପାର୍ଟ ଟାଇମ ଗୋଟେ ହବିଜ ଭାବରେ କ୍ୟାରି କରିକି ନବାକୁ ଚାହୁଁଛି। କୃପାଙ୍କର ଏମ୍ କଣ ରହିଛି? ମୋର ଲେକ୍ଚରସିପ କରିବା ପାଇଁ ଗୋଟେ ଏମ୍ ଅଛି। ଆପଣଙ୍କର ଗୋଟେ ଗୀତ ରିଲିଜ ହେଇଛି ଆପଣଙ୍କ ନିଜସ୍ୱ ଚ୍ୟାନେଲରେ, କଣ କହିବେ? କେତେ ଖୁସି ଅଛନ୍ତି? ଆଜ୍ଞା ବହୁତ ଖୁସି ଅଛି। ବହୁତ କିଛି ଭାବିକି ଆମ ପବ୍ଲିକ ଭିଉଅର୍ସ ଯୋଉମାନେ ଆମ ଭଗବାନ, ତାଙ୍କ ଠାରୁ କିଛି ଆଶା ରଖିକି ମାନେ ଗୋଟେ ଭଲ ପାଇବା ଦେବେ ମତେ, ଯେମିତି ଆପଣ ମାନେ କିଛିଟା ମାତ୍ରାରେ ମତେ ଭଲ ପାଇବା ଦଉଛନ୍ତି, ମୋ ଚ୍ୟାନେଲକୁ ବି ମଧ୍ୟ ସେତିକି ଟିକେ ସପୋର୍ଟ କରିବେ, ଭଲ ପାଇବା ଦେବେ, ସେ ଆଶାକୁ ରଖିକି ମୁଁ ଆଗକୁ ବଢିଛି। ମୋର କୃପା ମ୍ୟୁଜିକ ଚ୍ୟାନେଲରେ ବାହୁଡାରେ ହିଁ ଗୋଟେ ଗୀତ ରିଲିଜ ହେଇଛି, ରଥଚକ ଘୁଁ ଘୁଁ। ଗୀତଟି ଆପଣ ଶୁଣିବେ, ନିଶ୍ଚିତ ଭାବରେ ଶୁଣିବେ। ଗୀତଟିର ଆଶା କରୁଛି ଗୀତଟିର ପ୍ରତ୍ୟେକଟି ଧାଡି ଆପଣଙ୍କ ହୃଦୟକୁ ଛୁଇଁବ। ଥରେ ଶୁଣିକି ଦେଖନ୍ତୁ, ମୋ ଚ୍ୟାନେଲକୁ ଟିକେ ଯାଆନ୍ତୁ ଏବଂ ଏତିକି ଅନୁରୋଧ କରୁଛି କି ମତେ ଭଲ ପାଇବା ଦବା ସହିତ ପ୍ଲିଜ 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 ମୋ ଚ୍ୟାନେଲକୁ ବହୁତ ମାତ୍ରାରେ ସପୋର୍ଟ କରନ୍ତୁ, ଭଲ ପାଇବା ଦିଅନ୍ତୁ, ଲାଇକ୍ ସେୟାର ସବସ୍କ୍ରାଇବ କରିବାକୁ ଜମା ବି ଭୁଲିବେନି। ଥ୍ୟାଙ୍କ ୟୁ। ଆଉ ତା ସହିତ ଆଉ ଗୋଟେ କଥା କହିବି, ମାନେ ଜନସାଧାରଣଙ୍କ ପାଖରେ ଯିଏ ପ୍ରତି ମୁହୂର୍ତ୍ତରେ ଛିଡା ହେଇଛନ୍ତି, ବଡ ଖବର ଯୋଉଟା କି ଆଜି ତାଙ୍କୁ ବି ମୁଁ ଥ୍ୟାଙ୍କ ୟୁ କହିବି, ତାର ଅଲ୍ ଟିମ୍ ମେମ୍ବରକୁ ଆଣ୍ଡ ଯୋଉ ଭାଇ ବି ମୋର ମାନେ ରିପୋର୍ଟିଂ କରୁଛନ୍ତି, ତାଙ୍କୁ ବି ମୁଁ ଧନ୍ୟବାଦ ଦେବି। ଯାହା ହଉ ସେ ତାଙ୍କର ବହୁମୂଲ୍ୟ ସମୟକୁ ମୋ ପାଖରେ ଆସିକି ମୋ ସହିତ ପରିଚୟ କରେଇଲେ ଆପଣମାନଙ୍କ ସହିତ, ସେଥିପାଇଁ ତାଙ୍କୁ ଥ୍ୟାଙ୍କ ୟୁ କହିବି। ଆଉ ବଡ ଖବର ସହିତ ଆପଣ ଯୋଡି ହେଇକି ରୁହନ୍ତୁ ଆଣ୍ଡ ବଡ ଖବର ଚ୍ୟାନେଲକୁ ଆପଣ ବହୁତ ମାତ୍ରାରେ ଭଲ ପାଇବା ଦିଅନ୍ତୁ। ସେ ଆପଣମାନଙ୍କୁ ବହୁତ କିଛି କଥା ଜାଣିବାକୁ ଦବ, ଯୋଉ ଆପଣମାନଙ୍କ ପାଖରେ ପହଞ୍ଚି ପାରୁନି ସେମାନେ ପହଞ୍ଚେଇ ବି ଦେବେ। ତାଙ୍କୁ ବହୁତ ମାତ୍ରାରେ ସପୋର୍ଟ କରନ୍ତୁ, ଭଲ ପାଇବା ଦିଅନ୍ତୁ ଏବଂ ତାଙ୍କ ଚ୍ୟାନେଲକୁ ଆଗକୁ ଯିବା ପାଇଁ ବି ମଧ୍ୟ ଆପଣମାନଙ୍କର ଅବଦାନ ନିହାତି ଜରୁରୀ ପଡୁଛି। ଆଉ ଏତିକି ବିଶ୍ୱାସ ଅଛି ଆପଣ ନିଶ୍ଚିତ ଭାବରେ କରିବେ। ଥ୍ୟାଙ୍କ ୟୁ ସୋ ମଚ୍। ଯାହା ଶୁଣୁଥିଲେ କୃପାଙ୍କର କଣ ରହିଥିଲା ପ୍ରତିକ୍ରିୟା ସମ୍ପୂର୍ଣ୍ଣ ତାଙ୍କର ଯାତ୍ରାକୁ ନେଇ। ଯଦି ବାପା ମା ମାନେ ପିଲାମାନେ ଚାହୁଁଥିବା, ପିଲାମାନଙ୍କ ପାଖରେ ଯଦି କଳା ଅଛି, ବାପା ମା ମାନେ ପରିବାର ମାନେ ଯଦି ପିଲାମାନଙ୍କୁ ସପୋର୍ଟ କରିବେ, ନିଶ୍ଚିତ ସେ ପିଲା ତାର ସ୍ୱତନ୍ତ୍ର ପରିଚୟ ସୃଷ୍ଟି କରିବ ତାର ଆଗ୍ରହ ଥିବା କଳା କ୍ଷେତ୍ରରେ। ବିଞ୍ଝାରପୁର ଦେବୀଦତ୍ତ ସାମଲଙ୍କ ରିପୋର୍ଟ, ବଡ଼ ଖବର।